ଲଖନ ବା କେ ତ ଆଜ୍ଞା ଆମେ 50 ଥର ବି ଆମେ ରିପୋର୍ଟ ଦେଲୁ ନେ, ଶୁନବା ନି କିଛି ନାଇଁ। ଆର୍ ଦେଖୁଛ କି ନି, ଜଙ୍ଗେଇ କୁଆନ ବସିଛେ ଗଲିରେ, ଆରୁ ସେ କଥା ବି ଶୁଣୁଛେ ନି, ହଁ ହଁ କରୁଛେ, ଆର୍ ତୁମ ପଟ ବେଶୀ ଦେଖ ବା। ଭୋଟ ଦେଲା ବେଲେ ଆଗେ ଆଗେ ସେ ଭୋଟ ନଉଛେ, ଆରୁ ଏନ୍ତା ବିପଦ ପଡ଼ଲା ବେଲେ ପଛେ ହଉଛେ କେନ୍ତା? ଇଟା କାଣା ନେତା? ଆରେ ନେତା କେ? ତମେ MLA କହିଥିଲ କେ? ହଁ? MLA କହିଥିଲ? ହଁ, MLA କହିଥିଲା ନା। ତା ଚାରି ଥର କୁହା ହେଲା ନାଇଁ, ଲଖନ ବାଗକୁ। ସେ ଆସ, ଦେଖି ଆସ ଏଛନ୍। ଏ ବର୍ଷା ହେଲା ଯେ କାଣା କାଣା କାମ ହଉଛେ, କାଣା କାଣା ବିପଦ ହେଇଛେ, କାଣା ଅସୁବିଧା ହେଇଛେ, ସେ ଦେଖୁଛେ କି ଅସୁବିଧା କଥା ମାନେ? ଦେଖୁଛେ, ଏନ୍ତା ବେଲେ କେନ୍ତା ସେ ଦେଖି ନି ହଉଛେ? ହଁ? ଆରୁ ଏଇଟା ଭୋଟ ଦେଲା ବେଲେ କୁକୁରକେ ଜୁହାର କରବେ, ମାକଡ଼କେ ଜୁହାର କରବେ, ଆରୁ ଛୁଆ ଗୁଟକେ ବି ଜୁହାର କରବେ। ଦେଖ ବୋଲବେ, ହାତ ଟେକବେ, ଆର୍ ଯେତେବେଲେ ଭୋଟ ପାଇଲା ବେଲେ ଲୋକ ପଛେ ଘୁଚବେ। ଇଟା କେନୁ? ଏନ୍ତା ବେଲେ କେନ୍ତା ସେ ଦେଖେ ନାଇଁ ହଉଛନ୍? ଇ ଜଙ୍ଗେଇ ପାନି ବସେ ଗଲିରେ ଯେ କେତେ ଅସୁବିଧାରେ ଆମେ ଅଛୁ, କେତେ ଅସୁବିଧାରେ ଆମେ ବାହାରୁଛୁ। ଲାଷ୍ଟ ଦିଆ ହେଲା ରିପୋର୍ଟ। ଗ୍ରାମ ସରପଞ୍ଚକେ କୁହା ହେଲା ନାଇଁ। ସମସ୍ତେ ରିପୋର୍ଟ ଦିଆହେଇଛି। କାହିଁକି ଆମର ବାହାରେ ନାଇଁ ଶୁଣୁଛନ୍? ତାହେଲେ ଛାଡ଼ି ଦେ।